ܒܢܝ̈ ܐܘܡܬܢ ܡܘܚܒ̈ܐ، ܫܠܡܐ ܠܘܟܘܢ. ܐܕܝܘܡ ܓܘ ܒܝܬܐ ܕܡܝܩܪܐ ܐܠܟ ܐܢܒܝܐ ܝܘܚ. ܬܦܝܩ ܠܢ ܒܕܐܗܐ ܒܝܬܘܬܐ، ܚܕܐ ܒܝܬܘܬܐ ܝܠܗ ܚܘܒܢܬܐ، ܡܪܕܘܬܐ، ܘܬܘܚܡܢ ܠܢ ܗܡܙܡܚ ܥܡ ܡܝܩܪܬܐ ܐܠܐ، ܙܘܓܐ ܕܡܝܩܪܐ ܐܠܟ. ܫܠܡܐ ܠܟܝ ܡܝܩܪܬܐ ܐܠܐ. ܗܢܝ ܐܠܐ ܒܪܬ ܡܢܝ ܝܠܗ، ܡܘܕܝ ܝܠܗ، ܚܕ ܗܩܝ ܩܐ ܕܐܢܝ ܒܢܝ̈ ܐܘܡܬܢ ܩܕ ܩܠܚ ܘܦܪܨܘܦܚ ܒܚܙܝܐ ܝܢܐ ܓܘ ܟܠ ܕܘܢܝܐ. ܐܢܐ ܒܒܝ ܝܡܝ ܡܢ ܐܪܡܢܝܐ ܝܢܐ. ܒܒܝ ܫܡܗ ܓܝܘܪܓܝ، ܝܡܝ ܫܡܗ ܢܝܢܐ. ܫܢܬܐ ܕ1964 ܐܚܢܢ ܐܬܐ ܠܢ ܟܪܣܢܕܪ ܚܝܠܢ، ܒܒܝ ܢܒܠ ܦܐܫ ܗܘܐ ܬܡܐ. ܐܬܐ ܠܢ ܠܐܟܐ ܢܝܚܐ ܢܝܚܐ ܡܢ ܒܬܪ ܒܒܝ ܐܘܚܟܝ ܥܠܡܐ ܐܬܐ ܠܗ، ܐܘܚܟܝ ܐܬܘܪ̈ܝܐ ܐܬܐ ܠܗܘܢ ܠܐܟܐ، ܟܠܢ ܟܐ ܐܬܝܢܐ ܠܐܟܐ ܚܕܝ. ܡܢ ܫܢܬܐ ܕ64 ܟܠܗ ܫܘܠܢ ܒܐܬܝܐ، ܪܫܐ ܕܒܒܝ ܐܬܐ ܠܗ، ܟܠ ܐܚܘܢܘ̈ܬܐ ܘܚܘ̈ܬܐ ܟܠ ܐܬܐ ܠܗܘܢ ܒܬܪܗ. ܘܦܝܫ ܠܢ ܠܐܟܐ ܫܢܬܐ ܕ74 ܬܦܝܩ ܠܝ ܒܐܠܟ، ܓܘܪܢ ܥܒܝܕܐ. ܡܢ ܕܗܝ ܥܕܢܐ ܐܚܪܢܐ ܫܘܪܐ ܠܢ ܒܓܟܬܐ ܒܫܘܠܢ ܫܘܬܦܘܬܐ، ܫܢܬܐ ܕ1991 ܓܠܝ ܟܬܘܢܝ ܝܠܗ، ܐܚܢܢ ܠܐܟܐ ܙܘܪܙ ܠܢ ܚܕ ܥܕܢܐ ܫܘܬܦܘܬܐ ܫܒܘܚ ܚܝܬܐ. ܘܪܒܐ ܬܚܡܘܢܐ ܝܘܚ ܡܘ ܥܒܕܚ ܗܘܐ، ܝܥܢܝ ܝܣܘܪܐ ܒܛܝܠܐ، ܪܩܕܐ ܠܐ ܝܢܐ ܒܝܕܥܝܐ، ܙܡܪܐ ܠܐ ܝܢܐ ܒܫܡܥܝܐ، ܐܚܢܢ ܐܝܬ ܠܝܬ ܗܘܐ ܠܢ ܠܐ ܙܡܪܐ، ܪܩܕܐ ܦܪܝܫ ܦܪܝܫ ܐܢܫ̈ܐ ܒܝܕܥܝܐ ܗܘܘ. ܬܘܚܡܢ ܠܢ ܥܒܕܚ ܚܕ ܥܕܢܐ ܓܡܥܚ ܕܣܬܐ ܕܝܣܘܪܐ، ܥܒܕܚ ܚܕ ensemble، ܪܩܕܐ، ܙܡܪܐ، ܓܡܥ ܠܢ ܝܣܘܪܐ ܪܒܐ، ܗܠ 30 ܓܢܐ، ܩܘܪܒܐ 30 ܓܢܐ ܡܢ ܚܕܪ̈ܘܢܐ ܕܟܪܣܢܕܪ. ܗܠ 30 ܓܢܐ ܓܡܥ ܠܢ ܕܣܬܐ ܕܝܠܕ̈ܐ، ܫܘܪܐ ܠܢ ܡܠܘܦܐ ܪܩܕܐ، ܙܡܪܐ. ܗܕܟܐ ܢܝܚܐ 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 ܐܬܐ ܠܢ ܥܠ ܕܐܗܐ ܝܘܡܐ. ܥܠ ܕܐܗܐ ܝܘܡܐ. ܡܝܩܪܬܐ ܐܠܐ، 9 ܒܝܪܚܐ ܕܐܝܪ، ܫܢܬܐ 2013، ܓܘ ܡܬܐ ܕܐܘܪܡܝ، ܐܝܬ ܗܘܐ ܙܘܝܚܐ ܩܐ ܬܘܚܪܘܢܝܐ ܕܟܠܗ ܐܢܝ ܒܒܘ̈ܬܐ ܣܒܘܢܘ̈ܬܐ ܕܒܢܝ̈ ܡܬܐ ܕܐܘܪܡܝ ܩܕ ܓܘ ܦܠܫܐ ܕܫܘܪܐ ܠܗ ܡܢ 1941 ܘܚܬܡ ܠܗ 1945. ܓܡܝܥܐ ܗܘܐ ܬܡܐ، ܐܝܬܠܢ ܦܝܠܡܐ ܡܢܗ. ܐܚܬܘܢ ܓܘ ܕܐܢܝ ܝܘܡܢ̈ܐ ܪܒܐ ܦܘܠܚܢܐ ܝܬܘܢ ܗܘܐ، ܪܒܐ ܟܠܘܫܐ ܝܬܘܢ ܗܘܐ، ܒܪܚܫܐ ܒܐܬܝܐ، ܒܬܠܝܦܘܢ ܗܡܙܘܡܐ ܐܬܐ ܠܢ ܓܘ ܒܝܬܘܟܘܢ. ܡܘ ܥܒܕܐ ܝܬܘܢ ܗܘܐ؟ ܗܕܟܐ ܟܐ ܗܩܝ ܡܘ ܗܘܐ ܠܗ ܬܡܐ، ܡܘ ܥܒܕܐ ܝܬܘܢ؟ ܐܢܝ 22 ܫܢ̈ܐ ܡܢ ܫܢܬܐ 1991 ܐܚܢܢ ܫܘܪܐ ܠܢ ܒܚܝܐ ܓܘ ܣܘܪܝܝ، ܓܘ ܐܬܘܪܝܝ، ܪܒܐ ܫܘܠܐ ܥܒܕܐ، ܩܐ ܥܠܡܐ ܕܝܢ، ܩܐ ܓܝܠܐ ܕܝܢ، ܩܕ ܠܐ ܠܫܢܐ ܠܐ ܡܢܫܝ ܠܗ، ܩܕ ܪܩܕܐ ܫܘܪܐ ܠܐ ܡܢܫܝ ܠܗ، ܩܕ 6763 ܫܢ̈ܐ ܩܐ ܓܢܢ ܚܘܡܝܘܚ. ܡܘܓܒ ܚܘܡܝܘܚ. ܪܫ ܕܐܗܐ ܩܕ ܓܢܢ ܒܩܛܠܘܚ ܩܐ ܕܐܗܐ ܥܠܡܐ ܕܝܢ. ܟܠ ܡܢܕܝ ܒܥܝܚ ܥܒܕܚ ܩܕ ܠܫܢܐ ܠܐ ܡܢܫܝ ܠܗ ܝܠ̈ܐ، ܐܬܐ ܒܒܝ ܠܐ ܡܢܫܝ ܠܗ، ܝܕܥܝ ܡܘܕ ܡܠܬ، ܡܢ ܡܘܕ ܐܬܘܪ̈ܝܐ ܗܘܝܢܐ ܪܫܝܐ ܡܠܬ ܓܘ ܟܠ ܕܐܗܐ ܕܘܢܝܐ. ܪܒܐ ܝܗܒܢܐ ܩܘܠܛܘܪܐ ܩܐ ܕܐܗܐ ციܒܝܠܝܙܨܝܐ. ܩܕ ܪܒܐ ܦܘܠܚܢܐ ܩܕ ܠܐ ܡܢܫܝ ܠܗ ܩܕ ܡܢ ܡܘܕ ܡܠܬ ܝܢܐ ܐܢܝ. ܐܝܬ ܠܢ 22 ܫܢ̈ܐ ܡܢ ܫܢܬܐ ܕ1991 ܐܚܢܢ ܥܒܕܚ ܦܣܬܝܒܠ ܓܘ ܐܘܪܡܝ. ܩܡܬܐ ܫܘܪܐ ܠܢ ܦܘܬܒܘܠ ܥܒܕܐ، ܚܪܬܐ ܫܘܪܐ ܠܢ ܒܪܩܕܐ، ܒܙܡܪܐ، ܢܝܚܐ ܢܝܚܐ ܒܓܡܥܝܐ ܒܓܡܥܝܐ. ܐܢܝ ܙܐ 7 ܫܢ̈ܐ، ܠܐ، ܙܘܕܐ. ܐܢܝ 10 ܫܢ̈ܐ ܙܘܕܐ، ܐܘܚܟܝ ܥܠܡܐ ܫܘܪܐ ܒܝܕܥܝܐ ܒܣ ܕܐܗܐ ܦܣܬܝܒܠ، ܩܐ ܒܘܬ ܗܕܐ ܐܝܢܬܪܢܬ ܗܘܐ ܠܢ. ܐܝܢܬܪܢܬ ܚܕ ܥܕܢܐ ܙܐ ܓܡܥܚ ܠܗ ܘܚܝܠܐ ܟܠ ܕܘܢܝܐ ܒܝܕܥܝܐ ܗܘܐ. ܩܐ ܕܐܗܐ ܐܝܢܬܪܢܬ ܪܒܐ ܨܦܝܝ ܫܘܠܐ، ܚܝܡܐ. ܡܢ ܚܕ ܓܒܐ ܨܦܝܝ، ܡܢ ܚܕ ܓܒܐ ܦܝܣܐ ܚܝܠܐ، ܒܣ ܦܝܣܐ ܠܐ ܬܢܐ، ܒܣ ܨܦܝܝ ܬܢܐ. ܨܦܝܝܘܬܐ ܬܢܐ، ܩܐ ܒܘܬ ܗܕܐ ܟܠ ܐܗܐ ܕܘܢܝܐ ܫܘܪܐ ܠܗ ܒܝܕܥܝܐ ܒܣ ܕܐܗܐ ܦܣܬܝܒܠ، ܡܢ ܟܠ ܚܕܪ̈ܘܢܐ ܕܪܘܣܝܐ، ܡܢ ܟܠ ܡܕܝܢܬܐ ܕܪܘܣܝܐ ܒܐܬܝܐ ܝܢܐ ܟܣܠܢ ܐܘܪܡܝ ܡܬܠܐ. ܬܒܪܝܐ، ܩܪܘܒ، ܩܙܐ، ܦܪܦܝܪܐ، ܐܡܐ ܟܠ ܚܘܫܐ ܒܐܬܝܐ ܝܢܐ، ܩܐ ܒܘܬ ܗܕܐ ܪܒܐ ܫܦܝܪܬܐ ܡܬܠܐ، ܪܒܐ ܒܣܡܬܐ ܥܕܢܐ ܥܒܕܘܚ ܒܢܝܣܢ، ܟܠ ܝܟܢܐ ܫܦܝܪܐ، ܓܝܠܐ ܪܒܐ ܚܘܫܐ ܒܐܬܝܐ ܝܢܐ. ܒܐܬܝܐ ܝܢܐ ܬܠܬܐ ܐܪܒܥܐ ܝܘܡܢ̈ܐ ܕܐܗܐ ܦܣܬܝܒܠ، ܚܕ ܫܢܬܐ ܒܚܝܐ ܝܢܐ ܒܕܐܗܐ ܦܣܬܝܒܠ. ܩܕ ܐܚܢܢ ܟܡܐ ܕܒܥܝܚ، ܟܡܐ ܕܒܫܚ ܒܘܫ ܪܒܐ ܥܠܡܐ ܒܩܪܝܚ، ܪܒܐ ܥܠܡܐ ܒܐܬܝܐ ܝܠܗ ܡܢ ܟܠ، ܡܢ ܡܘܣܟܘ، ܡܢ ܣܢܟܬ ܦܝܬܪܒܘܪܓ، ܡܢ ܪܘܣܬܘ، ܡܢ ܪܒܐ ܕܘܟܢ̈ܐ ܒܐܬܝܐ ܝܢܐ. ܒܐܬܝܐ ܝܢܐ ܡܢ ܐܡܪܝܟܐ ܕܚܕܟܡܐ ܓܢ، ܚܕܟܡܐ ܫܢ̈ܐ ܩܡ ܕܐܬܝ ܗܘܘ، ܚܕܟܡܐ ܟܠܦܬ. ܐܚܢܢ ܒܥܝܐ ܝܘܚ ܩܕ جيل ܕܝܢ ܒܚܙܝܐ ܝܢܐ ܥܒܝܕܐ ܬܚܡܢܬܐ ܕܝܢ ܡܘܓܪܐ ܠܗ ܩܕ ܒܚܙܝܐ ܝܢܐ ܥܒܝܕܐ ܩܕ ܓܘܪܝ ܩܕ ܐܬܘܪ̈ܝܐ، ܐܬܘܪܝܬܐ ܡܫܟܚ ܩܐ ܐܬܘܪ̈ܝܐ. ܘܚܕܟܡܐ ܓܒܝܪܐ ܝܢܐ ܐܢܝ ܟܡܐ ܫܢ̈ܐ. ܐܓܪ ܥܒܕܚ ܟܬܒܚ ܟܡܐ ܠܐ ܒܟܬܒܝ، ܐܡܐ ܗܝ ܩܕ ܠܐ ܒܟܬܒܝ. ܝܕܥܚ ܟܡܐ ܟܠܦܬ ܗܘܝܢܐ ܡܢ ܒܬܪ ܕܐܢܝ festival. ܐܚܢܢ ܪܒܐ ܫܢ̈ܐ ܥܒܕܚ، 26 ܫܢ̈ܐ ܐܚܢܢ ܥܒܕܚ 1 ܒܢܝܣܢ ܠܐܟܐ. ܐܚܢܢ ܫܘܪܝܚ ܩܕܡܝܐ 1 ܒܢܝܣܢ ܥܒܕܚ، ܐܚܢܢ ܫܘܪܝܚ 1 ܒܢܝܣܢ. ܐܢܝ ܟܡܐ ܡܢܕܝܬ̈ܐ ܕܪܘܣܝܐ، ܘܓܘ ܡܚܕܝܐ، ܥܒܕܚ 1 ܒܢܝܣܢ ܓܘ ܡܢܕܝܬ̈ܐ ܓܢܗ. ܐܫܬܐ ܪܒܐ ܫܦܝܪܐ، ܐܫܬܐ ܥܒܕ ܠܢ 1 ܒܢܝܣܢ، ܘܠܬܪ ܥܙܝܙ ܩܪܒܚ ܗܘܐ ܡܢ ܐܡܪܝܟܐ ܐܬܝܐ ܗܘܐ، ܗܘܐ ܪܒܐ ܒܣܝܡܐ. ܣܘܕܢܬܐ ܥܒܪܐ. ܐܚܢܢ ܡܠܘܦܚ ܝܐ ܣܘܪܝ ܪܩܕܐ ܡܢ ܬܠܬ ܫܢ̈ܐ. ܐܢܐ ܐܝܬܠܝ ܕܣܬܐ ܕܪܩܕܐ ܫܡܗ ܢܝܢܘܐ، ܐܢܝ 22 ܫܢ̈ܐ ܟܐ ܐܬܚ ܒܝܗ، ܘܓܘ ܐܢܝ 300 ܓܢܝܗܝ ܚܝܫܐ ܐܬܝܐ ܝܢܐ، ܘܬܝܕܐ ܐܢܝ ܓܘ 22 ܫܢ̈ܐ. ܐܕܝܐ ܐܝܬܠܢ ܩܘܪܒܐ ܕ15 ܝܐ ܣܘܪ̈ܝܐ ܡܠܘܦܚ، ܡܢ 3 ܫܢ̈ܐ ܗܠ 20 ܫܢ̈ܐ. ܗܘ ܡܚܙܝܐ ܠܢ ܐܚܢܢ ܪܒܐ ܫܦܝܪܐ festival، ܠܐܟܐ ܓܘ ܡܕܝܢܬܐ ܕܝܢ ܟܪܣܢܕܪ ܪܒܐ ܥܒܕܢܐ festival، ܟܠ ܕܘܟܐ ܒܩܪܝܐ ܝܠܗ. ܒܕ ܐܬܘܪ̈ܝܐ ܚܕܟܡܐ ܝܢܐ، ܒܙܢ ܪܒܐ ܚܕܟܡܐ ܒܝܕܥܝܐ ܝܢܐ. ܐܓܪ ܬܢܚ 20 ܫܢ̈ܐ ܩܕܡ ܐܕܝܐ، ܒܙܢ ܗܝܟ ܚܕ ܠܐ ܝܠܗ ܒܝܕܥܝܐ. ܡܐ ܝܗܘܐ ܐܬܘܪ̈ܝܐ، ܡܐ ܝܗܘܐ ܐܬܘܪ̈ܝܐ ܡܐ ܝܢܐ. ܠܐ ܒܝܕܥܝܐ ܡܐ ܝܢܐ ܐܬܘܪ̈ܝܐ. ܫܘܠܢ ܒܙܢ ܗܩܘ ܗܘܐ، ܫܘܠܢ ܒܙܡܪܐ ܒܪܩܕܐ ܟܠ ܕܘܟܐ ܒܚܙܝܐ ܝܢܐ ܗܘܐ. ܘܓܘ ܫܘܠܢ ܒܝܕܥܝܐ ܒܙܢ. ܐܕܝܐ ܐܚܪܢܐ ܠܐ ܝܢܐ ܒܐܡܪܐ ܐܬܘܪ̈ܝܐ ܡܐ ܝܢܐ. ܐܓܪ ܒܩܪܝ ܗܘܐ ܐܬܘܪ̈ܝܐ ܡܐ ܝܢܐ، ܟܐ ܟܬܒܚ ܗܘܐ. ܬܐ ܫܢܬܐ ܕܝܢ ܫܪܚ ܗܘܐ ܫܢܬܐ ܕ65، ܟܡܐ ܟܬܒܚ ܗܘܐ ܗܠ ܐܕܝܐ ܩܕ ܡܐ ܝܘܚ، ܡܘ ܝܘܚ، ܡܘ ܝܘܚ، ܡܘ ܕܣܝܒ، ܡܘ ܝܘܚ ܩܕ ܟܘܠܬܘܪܐ ܕܐܗܐ ܕܘܢܝܐ. ܐܕܝܐ ܟܠ ܒܙܢ ܒܝܕܥܝܐ ܝܢܐ، ܐܢܝ ܝܐ ܣܘܪ̈ܝܐ ܕܝܝ ܟܠ ܕܘܟܐ ܒܪܩܕܐ ܝܢܐ، ܟܠ ܕܘܟܐ ܒܩܪܝܐ ܝܢܐ. ܪܒܐ، ܐܕܝܐ ܕܡܠܘܦܚ ܝܐ ܣܘܪ̈ܝܐ ܠܫܢܐ ܕܐܬܘܪܝܐ، ܒܝܠܦܢܐ مدرسة، ܒܣ مدرسة ܗܘܟܝ ܬܘܚܢܘܟܘܢ، ܦܝܠܡ ܦܘܠܛܐ ܬܘܚܢ، ܟܠ ܦܟܝ ܝܠܗ، ܟܠ ܥܠܡܐ ܒܝܕܥܝܐ ܒܣ ܫܘܬܦܘܬܐ ܕܟܪܣܢܕܪ، ܫܘܬܦܘܬܐ ܕܟܘܒܢ، state ܟܘܒܢ، ܪܒܐ ܝܕܥܝܐ ܝܠܗ. ܡܝܩܪܬܐ ܐܠܐ، ܝܘܡܐ ܬܠܝܬܐ ܙܘܝܚܐ ܕܡܬܐ ܕܐܘܪܡܝ، ܐܚܬܘܢ ܡܘܚܒܪܘܟܘܢ ܩܕ ܐܕܝܐ ܚܕ ܚܓܐ ܒܬ ܕܒܩܝ ܟܠ ܝܠ̈ܐ ܒܢܬ̈ܐ ܐܚܟܝ ܚܕ ܚܓܐ. ܟܘܝ ܒܕܘܝ ܡܗܡܙܡܬ ܚܕ ܚܓܐ ܘܡܥܓܒܢܐ ܐܚܢܢ ܡܝܩܪܬܐ ܓܢܐ ܦܝܠܡܐ ܫܩܠܬܐ ܝܠܗ ܡܢܗ، ܘܒܬ ܡܚܙܚ ܠܗ. ܐܚܢܢ ܪܒܐ ܒܥܝܚ ܗܘܐ ܩܕ ܕܒܩܚ ܗܘܐ ܗܕܐ ܚܓܐ، ܩܕ ܚܕ ܟܠ ܥܠܡܐ ܩܕ ܝܗܘܐ ܬܡܐ ܕܒܩ ܗܘܐ ܚܓܐ. ܡܢ ܟܠ ܝܪܝܟܐ ܚܓܐ. ܫܝܚܢܐ ܕܒܩ ܠܢ. ܐܝ ܣܒܝܐ 33 دقيقة ܗܘܐ ܠܗ. ܟܡܐ ܐܢܫ̈ܐ ܒܬ ܥܠܡܐ ܚܓܐ؟ ܩܘܪܒܐ ܕ300 ܓܢܝܗܝ. ܚܕ ܚܓܐ ܕܒܩ ܠܗ. ܚܕ ܚܓܐ ܕܒܩ ܠܗܘܢ. ܫܬܚܝܬܐ ܐܢܐ ܒܥܝܢ ܒܐܗܐ ܫܘܠܐ ܥܒܕܢ ܗܘܐ ܠܗ ܠܐ ܗܘܐ ܠܗ. ܐܡܐ ܐܫܬܐ ܪܒܐ ܒܥܝ ܠܝ ܐܗܐ ܫܘܠܐ ܥܒܕܚ ܗܘܐ ܠܗ. ܐܫܬܐ ܒܐܬܝܐ ܝܠܗ ܬܚܡܢ ܚܕܟܡܐ ܡܢܕܝܢ̈ܐ ܒܘܫ ܙܘܕܐ. ܬܚܡܢ ܫܘ ܕܥܒܕܚ ܐܕܝ ܡܢ club ܗܠ stadion ܟܕ football ܛܒܢ ܕܚ ܝܪܝܟܬܐ. ܒܝܘܡܐ ܒܬ ܥܒܕܚ ܩܕ ܟܠ ܥܠܡܐ ܚܙܐ ܠܗ، ܩܕ ܒܬ ܥܒܕܚ ܒܪܫ، ܐܚܪܢܐ ܓܘ ܡܬܐ ܡܘܓܪܐ ܒܪܫ ܒܓܡܥܝ ܠܗ ܥܠܡܐ. ܗܠ ܬܘܠܝܐ ܚܠܒܝ ܠܗܘܢ، ܗܠ ܡܐܟܠܝ ܠܗܘܢ، ܗܢ، ܩܙܐ ܒܪܒܝܪܐ، ܚܠܒܐ ܫܬܚ، ܚܪܬܐ ܒܐܬܝܐ ܝܢܐ ܩܕ ܒܪܫ ܥܒܕܐ ܠܗ، ܪܒܐ ܣܘܕܢܬܐ ܗܘܐ ܠܗ، ܐܢܐ ܬܚܡܘܢܐ ܪܒܐ ܫܦܝܪܬܐ ܗܘܐ ܠܗ، ܓܘ internet ܐܕܝ ܘܓܘ ܝܠ̈ܐ ܡܘܬܒܢܐ، ܚܙܝܬܘܢ ܠܗ ܪܒܐ ܫܦܝܪܬܐ ܗܘܐ ܠܗ. ܓܘ ܕܐܢܝ ܬܠܬܐ ܝܘܡܢ̈ܐ ܩܕ ܐܢܬ ܘܟܠܢ ܦܪ̈ܨܘܦܐ ܩܕ ܓܘ ܡܬܐ ܝܗܘܐ، ܟܠ ܚܕ ܐܝܟ ܣܗܡܐ ܕܓܢܗ، ܫܘܦܐ ܕܓܢܗ ܪܒܐ ܟܠܫ ܠܗܘܢ، ܦܠܚ ܠܗܘܢ، ܪܒܐ ܫܦܝܪܐ ܫܘܠܢ̈ܐ ܗܘܐ ܠܗܘܢ. ܐܢܬ ܪܙܝ ܝܘܬ ܡܢ ܕܐܢܝ ܫܘܠܢ̈ܐ ܕܥܒܕܐ، ܕܚܕ ܚܕ ܚܕ ܫܘܪܫܝ ܠܗ؟ ܐܢܝ ܥܒܕܐ ܝܘܚ 22 ܫܢ̈ܐ، ܟܘܬ ܫܢܬܐ ܪܘܗܝܐ ܡܬܒܚ ܩܕ ܫܘܠܐ. ܘܪܒܐ ܣܗܡܐ ܐܢܐ ܟܢ ܟܘܠܢ ܩܐ ܒܘܬ ܗܕܐ ܟܘܠܐ ܓܘ ܐܝܕܝ ܕܒܝܟܬܘܢ ܩܐ ܒܘܬ ܗܕܐ ܚܕ ܫܘܠܐ ܕܐܢ ܚܕ ܐܢܫܐ ܠܐ ܒܘܠܘܠܐ. ܪܒܐ ܐܝܬܠܝ ܐܢܫ̈ܐ ܩܐ ܟܡܐ ܓܘ ܬܩܕܝ ܥܒܕܐ ܠܢ ܣܬܢܝ ܪܒܐ ܓܘ ܐܘܪܡܝ ܕܐ، ܣܘܪܡܐ ܒܪܬ ܝܘܚܢܐ، ܪܘܙܐ، ܐܝܬܢ ܬܡܐ ܝܠ̈ܐ ܓܝܠܐ ܪܒܐ، ܢܘܪܐ ܙܡܪܬܐ ܪܒܐ ܫܦܝܪܬܐ ܒܙܡܪܐ ܝܠܗ ܓܘ internet، ܚܙܝܬܘܢ ܠܗ ܪܒܐ ܫܦܝܪܬܐ ܒܙܡܪܐ ܝܠܗ، ܚܙܝܬܘܢ. ܓܘܪܘ، ܣܫܐ ܪܒܐ، ܒܪܘܢܘ ܓܪܡܢ، ܪܒܐ ܐܝܬܢ ܟܡܐ ܓܘ ܬܩܕܝ ܥܒܕܢܐ، ܢܘܚܝܢܐ ܟܠ ܫܘܠܐ ܓܘ ܚܕ ܐܝܕܐ ܓܪܓ ܥܒܕ ܘܙܝ ܠܗ ܩܕ ܫܘܠܐ ܫܦܝܪܐ. ܐܚܪܢܐ ܟܢܟܘܠܚ ܒܡܘܓܪܐ، ܐܚܪܢܐ ܓܘ ܫܢܬܐ ܬܠܬܐ ܐܪܒܥܐ ܝܘܡܢ̈ܐ ܩܐ ܐܬܘܪ̈ܝܐ، ܚܕ ܐܚܟܝ ܫܘܠܐ ܥܒܕܐ ܩܕ ܐܬܘܪ̈ܝܐ ܐܬܝ ܚܕܝ ܩܕ ܝܕܥܝ ܓܘ ܪܘܣܝܐ ܐܝܬܢ ܗܕܟܐ ܡܬܐ، ܓܘ ܪܘܣܝܐ ܐܝܬܢ ܗܕܟܐ ܥܠܡܐ، ܓܘ ܟܠܗ ܥܠܡܐ ܕܐܗܐ ܚܕܪ̈ܘܢܐ ܕܐܘܪܡܝ ܟܠ ܒܐܬܝܐ ܝܢܐ ܓܫܘܩܐ ܝܢܐ، ܐܪܡܢܝܐ ܕܐ، ܐܘܪܘܣܢܝܐ ܕܐ، ܟܠ ܡܠܬܐ ܕܝܓܗ ܟܠ ܒܐܬܝܐ ܝܢܐ ܓܫܘܩܐ ܝܢܐ. ܡܘܓܐ ܐܚܢܢ ܐܗܐ festival ܡܒܪܘܟ ܒܘܬ ܗܕܐ، ܓܘ ܗܝܟ ܚܕ ܡܠܬܐ ܗܕܟܐ ܫܘܠܢ̈ܐ ܠܝܬܢ. ܟܠܗ ܓܘܒܐ ܝܢܐ، ܡܘܓܐ ܐܗܐ ܫܘܠܐ ܥܒܕܘܬܘ. ܡܝܩܪܬܐ ܐܠܐ، ܐܕܝܐ ܠܙܡ ܡܚܒܪܚ ܩܕ ܣܥܬ 12 ܒܠܝܠܐ ܝܠܗ، ܐܚܢܢ ܓܘ ܒܝܬܐ ܕܝܘܟܘܢ ܝܘܚ. ܡܣܒܒ ܦܪܣܬ ܠܝܬ، ܥܕܢܐ ܒܨܘܪܬܐ ܝܠܗ، ܐܬܐ ܠܢ ܠܐܟܐ، ܩܕܡܬܐ ܡܢ ܡܝܩܪܐ ܐܠܟ ܒܪܙܘܓܘܟܘܢ ܗܡܙܡ ܠܢ ܘܚܪܬܐ ܡܢܘܟܘܢ. ܐܕܝܐ ܩܕ ܩܬܘܟܘܢ ܓܘ ܟܠ ܕܘܢܝܐ، ܐܢܝ ܒܢܝ̈ ܐܘܡܬܢ ܐܢ ܓܘ ܪܘܣܝܐ، ܟܠ ܕܘܢܝܐ ܣܘܪܝܐ ܐܬܘܪܝܐ ܒܚܙܝܘܟܘܢ ܝܢܐ، ܡܘ ܒܥܝܬ ܬܢܝܬ ܩܐ ܕܐܢܝ ܐܢܫ̈ܐ؟ ܡܘ ܐܝܬܢ ܓܘ ܠܒܟܝ ܬܢܝܬܘܢ؟ ܐܘܗ، ܓܘ ܠܒܝ ܪܒܐ ܫܘܠܢ̈ܐ ܐܝܬܢ. ܓܘ ܟܠ ܚܒܪ̈ܢܐ ܠܐ ܡܨܢ ܬܢܝܢ ܠܗܘܢ. ܐܡܐ ܒܥܝܢ ܩܕ ܟܠ ܐܬܘܪܝܐ ܠܐ ܡܢܫܝ ܠܫܢܐ. ܐܝܕܢ ܒܬܠܩܐ ܠܗ ܠܫܢܐ، ܥܠܡܐ ܒܬܠܩܐ ܠܗ. ܐܗܐ ܐܝܬܢ ܡܢ ܕܐܗܐ ܫܘܠܐ ܐܚܪܢܐ ܡܢ ܬܢܐ ܠܐ، ܕܘܙ ܝܠܗ. ܝܣܘܪܐ ܡܠܦܘܚ ܠܗܘܢ ܠܫܢܐ. ܗܘܝܬ ܪܒܐ ܒܣܝܡܬܐ، ܛܥܢܢ ܡܢܬܐ ܝܘܚ ܡܢܟܝ، ܡܢ ܒܝܬܘܬܟܝ، ܩܬܢ ܩܘܒܠ ܠܘܟܘܢ ܓܘ ܒܝܬܘܟܘܢ، ܟܠ ܐܪܡܫܐ ܡܘܥܒܪܢ ܠܐܟܐ، ܕܘܟܬܐ ܕܪܒܐ ܡܢ ܒܢܝ̈ ܐܘܡܬܢ ܩܕ ܪܚܩܐ ܝܢܐ ܡܢܢ، ܐܘܦ ܐܢܐ ܒܬܪ ܟܡܐ ܝܘܡܢ̈ܐ ܒܬ ܦܪܫܢ ܠܐܟܐ، ܐܝܢܐ ܗܘ ܡܢܕܝ ܕܩܕ ܦܝܫ ܠܗ ܓܘ ܡܘܚܐ ܕܝܝ، ܓܘ ܕܟܪܐ ܕܝܝ، ܗܝ ܕܟܘܪܬܐ ܝܗܘܐ، ܗܝ ܒܘܣܡܐ ܝܗܘܐ، ܗܝ ܚܘܒܐ ܝܗܘܐ ܩܕ ܐܢܐ ܠܐܟܐ ܡܢ ܟܠܗ ܐܬܘܪ̈ܝܐ ܥܡܪ̈ܢܐ ܕܪܘܣܝܐ ܚܙܐ ܠܝ، ܪܒܐ ܚܘܒܢ̈ܐ ܐܢܫ̈ܐ، ܪܒܐ ܡܪܐ ܕܣܝܡܦܬܝܐ، ܡܪܐ ܕܐܢܫܘܬܐ. ܐܢܐ ܡܢ ܟܠ ܠܒܝ ܒܐܡܪܐ ܝܘܢ ܚܕ ܡܢܕܝ ܝܗܘܐ ܩܬܝ ܡܥܓܒܢܐ، ممكن ܓܘ ܚܠܡܝ ܠܐ ܗܘܐ ܚܙܝܘ. ܒܛܥܢܚ ܡܢܬܐ ܡܢܘܟܘܢ، ܦܪܫܚ ܡܢܘܟܘܢ، ܐܝܢܐ ܐܗܐ ܦܪܫܬܐ ܦܪܨܘܦܝܬܐ ܝܠܗ، ܐܝܢܐ ܡܢ ܠܒܐ، ܠܒܐ ܟܣܠܘܟܘܢ ܝܠܗ، ܕܐܝܡ ܒܬ ܗܘܚ ܬܚܡܘܢܐ ܥܠܘܟܘܢ، ܒܬ ܣܦܪܚ ܡܢܘܟܘܢ، ܐܝܬܠܘܟܘܢ ܓܘ ensemble ܓܘܕܐ ܕܪܩܕܐ ܘܫܠܪ̈ܐ، ܡܢܕܝܢ̈ܐ ܐܚܪ̈ܢܐ ܕܩܕ ܐܝܬܢ، ܠܐܟܐ ܡܢ ܡܝܩܪܬܐ ܓܢܐ ܗܡܙܡܝܬܘܢ ܠܗ، ܡܬܚ ܠܗ ܓܘ ܕܐܗܐ website ܗܓܝܢܐ ܐܬܘܪܝܐ، ܟܠ ܒܢܝ̈ ܐܘܡܬܢ ܐܝܟܐ ܕܒܥܡܪܐ ܝܢܐ ܚܙܝ ܠܗܘܢ. ܗܘܝܬ ܪܒܐ ܒܣܝܡܬܐ. ܐܚܢܢ ܫܠܡܐ ܫܕܪܘܚ ܡܢ ܓܒܐ ܕܟܠ ܐܬܘܪ̈ܝܐ ܕstate ܕܟܘܒܢ، ܩܐ ܟܠ ܐܬܘܪ̈ܝܐ ܕܐܗܐ ܕܘܢܝܐ. ܡܢ ܒܥܝܐ ܝܠܗ ܐܬܐ ܟܣܠܢ festival، ܡܢ ܒܥܝܐ ܝܠܗ ܐܬܐ ܟܣܠܢ ܐܪܚܐ ܓܘ ܪܘܣܝܐ، ܒܫܝܢܐ ܐܬܐ ܠܘܟܘܢ، ܟܠ ܩܕ ܝܢ ܒܝܕܥܝܐ ܝܢܐ، ܐܓܪ ܡܨܝܬܘܢ ܥܠ site ܗܓܝܢܐ ܐܬܘܪܝܐ، ܡܫܟܚܝܬܘܢ ܠܢ، ܩܐ ܟܠ ܒܚܡܠܚ. ܗܘܝܬܘܢ ܪܒܐ ܒܣܝܡ̈ܐ. ܗܘܝܬ ܒܣܝܡܬܐ. ܦܘܫ ܒܫܝܢܐ. ܦܘܫ ܒܫܝܢܐ.